ସତରେ ତନୁଜା ତୁମକୁ ପାଇ ମୋ ଜୀବନଟା ଧନ୍ୟ ହୋଇଯାଇଛି। ତୁମକୁ ମାଣିକ ରାଜ୍ୟକୁ ନେଇ ପଟରାଣୀକୁ ରଖିବି। ଅନେକ ଦାସ ଦାସୀ ତୁମର ସେବା କରିବି। ଆଉ ତମର ରାଜ୍ୟ କର ପଟନାଟା କରିଦିଅ। ଦେଖିବାକୁ ଚାହେଁ ତୁମର ଶ୍ରୀମୁଖ ମଣ୍ଡଳ। ଆରେ ଆଉ ରାଜ୍ୟ କର ନା ଧନ ପଟନାଟା କରିଦିଅ। ଆରେ ଖୋଲ ଖୋଲ। अरे जके ए सारा पागल टपरा जगह छाड़ी चली जाइतिला केमिति आसिला के जाने मो धनु को जाबुडी धरिथिली पागल केमिति आसी मो भाउ बंधन छंदी गला जमा जाई अरे भाई तू एठी घंटा पर छिला आइछु मु तो देखिली मार देखिलो तमे तो तनुजा को जाबुडी की धरथिलो हां हेले मु भाबिली मार भाबिलो तो तमे खुपु थिबो देखुथिबी तमे खुपु थिबो मु देखुथिबी सेठी भाई ए पटे मो कली छिडा आइछि हल्लो तमे केमिति से पागल को जाबुडी की धरमु केमिति जा এই সবরে এত বুদ্ধিটা জবারু কাম করেন ঘন্ট পরে ছিড়াইছো কিছু দেখিনি বলি আরে ওই অত রাখি দিবা এই খেলো খেলিব পরা তুমি হ্যাঁ এ ভাই তোমার তে সাঙ্গ না তে সাঙ্গ ভারি দুষ্ট লোক এই কোন হলা দুষ্ট লোকটা এ ভালো লোকটা মু বি দাটু আউরি অর্থিত বলা এ ভাই এরে ভাই খেলোটা ঠিক আছে বলে মত ঠিক और है तो लागुतिला अरे सरा एटी खेल चली नथिला तू आसिया को खेल बोले भाबुछु ए रे कहूची ए जगह छाड़ी चली जा कहूची मत देखि तू माने समस्त खेलु छ बुझिबि अरे सरा केमिति बुझाई ए को खेल जानि छु कहलु को खेल जानि छु चलो खेलिबो मो से हां एले समस्त मिसी संग जम्बारु खेलिबानी समस्त आपे दी जण प्रथमे खेलिबा तापरे समस्त मिसी से खेलटा पुणी थरे खेलिबा दी जण मजा लागे तारे जगह थरे जा कहूची एकारे समय नष्ट करना मन जा कहूची ताले खेलिबा ओ खेल जानि छु को खेल हां से खेलर नाम होची से खेलर नाम होची बरकोनिया खेल ए बरकोनिया खेल खेलती ना खेलती केमिति खेलती खेलती देखो भाई मो कनिया तुमे बरा एई जीवा बाबा चुप है कर कहला कि तू कन्या हबा मु भोर हेबी तो सहित पुडी बरा बाहा घर हबो खेल रे ओहो खेल रे अच्छा ताल खेलियो देखिबा भाई एते मजा लागे सुतरे ओ अच्छा ताल खेलिबा रेडी ए आबे खेलिबा रे बरकोनिया खेला जमा खुशी होना रे तू सोड़ा मंद पागल अरे सतरे बहुत बढ़िया चिन्ह सारी अरे धन अब दी जन बाहागर हम बेस आनंदर जीवन यापन कर माणिक राज्य अरे धन प्रथम नई आर पारी मो बंधु जड़े अच्छा पतु सबर पड़ी हाँ घरे तुमको छाड़ा पड़ो तापर पाणिक राज्यर जनप्रजा सहित बरजात्री घर को जी बाजा बाजिब कौन कहीं भय कर अरे शुआ कहीं मध्य संडा पुरे कहलु जमा पुरे जमा फुटेबी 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 आउ आगो पटरे मु लुंगी डांस मारी दीदी आउ मु लाजरे लाजरे मु अटो आपरे मोहर अनुना कोले एमिति पाने देबी जीवन रे आकाश सहित खेल समस्त मिसी गोटे सुंदर खेल खेलिबा
ମୁଁ ବି କହି ଦଉଛି ଯଦି ମୋ ସହିତ ନ ଖେଳିବ ନା ଏ ଜାଗା ଛାଡି କୁଆଡେ ଯିବିନି। ହଁ ଏଠି ବସିକି ଜଗି ରହିବି। ରାମଚାଦା ପାଗଳ ବିଲୁଆ ହେଇ ପାକ ମୁହଁରୁ ଶିକାର ଚଢି ନେବା ପାଇଁ ଚେଷ୍ଟା କରୁଛୁ। ଭଲରେ ଭଲରେ ବୁଝାଇଥିଲି ଜମାରେ ବୁଝିଲୁନି। ଖେଳ ଖେଳିବୁ ଆଜି ତତେ ମୃତ୍ୟୁର ଖେଳଟା ଖେଳେଇବି ଶଳା। ଏଇ ଦେଖ ଏଇ ଦାରୁଆ ଖର୍ଚ୍ଚ করে ସବୁ ବେକଟା କାଟି ଶେଷ କରିଦେବି ଶଳା। ଏଇ ଦେଖ ଭଲ ଭାବରେ ବୁଝା। ସେଇଟା ତଳେ ପକା। ଆରେ ଭାଇ ତଳେ ସେଇଟା ପକା ତଳେ ପକା। ସାଙ୍ଗ ହେଇ ଖେଳିବା ତଳେ ପକା କହୁଛି। ତଳେ ପକା। ସେଇଟା ତଳେ ପକା। ଏ କାକୁ ଆଉ ମାରିବନି ତଳେ ପକା କହୁଛି। ସେଇଟା ତଳେ ପକା। ତୁମେ ମାନେ ମାରିଥିବ ଆଉ ମାରିବନି କରିବା। ମୁଁ ଦେଖୁଛି। ନାଇଁ ମତେ ମାରି ନାଇଁ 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 ମତେ ମାରି ପରା। ତମେ ମାରିବେ। ତମେ ମାରିବେ। ସମସ୍ତଙ୍କୁ ମାରିଦେବି କାହାକୁ ଛାଡ଼ିବି। ଏ ଭଗବାନ ଏ ଶଳା ପାଗଳଟା ଭଲ ମନ୍ଦ କିଛି ବୁଝୁନି। ଯାହା ପରକୁ ଆସିଛି ତାହା କରିଦେଉଛି। କଣ କରିବି ଜମାରୁ ବୋଧେ ବୁଝି ବାଟ ଦେଖା। ହେ ପ୍ରଭୁ ଏ ବାପା ମାନେ କିଛି ଗୋଟେ ଭଲ ରାସ୍ତା ଦେଖ। ମନେ ପଡ଼ିଗଲା ଏ ଛଳାଟାକୁ ଅସ୍ତ୍ର ଶସ୍ତ୍ର ମାରି ହେବନି। ବୁଦ୍ଧି ଭଲରେ ମାରିବାକୁ ପଡ଼ିବ। ଆବେ ତାକୁ ତଳେ ପକା ଆମେ ସାଙ୍ଗ ହେଇ ଖେଳିବା। ଶତ୍ରୁ ଆଉ ଜମାରୁ ମାରିବିନି। ତଳେ ପକା ଆଉ ମାରିବିନି। ଭଗବାନ ଏ ଶଳା ପାଗଳକୁ କଣ କରିବି କି? ଆରେ ହେ ବାବା କାହିଁକି ଏମିତି ଅଛୁ? ଆରେ ଦେଖ ତୋରି ସବୁ କରିବୁ। ଏଥର ବାରିଟା ତଳେ ପକେଇଦେଲି। ଏଥର ତୁ ତାକୁ ତଳେ ପକା ଆମେ ସାଙ୍ଗ ହେଇ ଖେଳିବା। ସମସ୍ତେ ସାଙ୍ଗ ହେଇ ଖେଳିବା। ତୋର ତାକୁ ତଳେ ଥୋଇଦେ। ଯାହା ହଉ ମଣିଷଟା ବଞ୍ଚିଗଲା। କୋଉ ଖେଳ ଖେଳିବା କହିଲୁ? କୋଉ ଖେଳ? ମତେ ତ କିଛି ଖେଳ ମନେ ହଉ ପଡୁନି। ଯାହା ହେଇଛି ଠିକ ଅଛି ମୁଁ ଚାଲିଲି। ମତେ ଗୋଟିଏ ଖେଳ ମନେ ପଡିଗଲା। ମନେ ପଡିଗଲା କୋଉ ଖେଳ କହିଲୁ? ସେଇ ଖେଳର ନାମ ହଉଛି ବହୁଚୋରି ଖେଳ। ପାଗଳ କଣ କହୁଛି ବହୁଚୋରି ଖେଳ? ଆରେ ଏମିତି ଖେଳ ନା ମୁଁ କେବେ ଶୁଣି ନଥିଲି। ହେଲେ କେମିତି ଖେଳନ୍ତି କେ ଜାଣେ? ଆରେ କେମିତି ଖେଳନ୍ତି ରେ? ତମେ କିଛି ଜାଣିନ? ନାଇଁ ରେ ବାବା। ଏ ଭାଇ ମୁଁ ଶିଖେଇ ଦେବି ନା। ଶିଖେଇବ ମତେ? ସେ ଭଗବାନ ଆଜି ଏ ପାଗଳ ସହିତ ତାରି ଠାରୁ ମୁଁ ବିଦ୍ୟା ଅର୍ଜନ କରିବାକୁ ପଡୁଛି। ଆଉ କେମିତି ଦେଖିବ ଭାଇ କେତେ ମଜା ଲାଗିବ। ସତରେ କେମିତି ଖେଳିବ? କେମିତି ଖେଳନ୍ତି ଦେଖ ଭାଇ। ବହୁଚୋରି ଖେଳ ମାନେ ମୁଁ ଲୁଚିବି। ଆଚ୍ଛା ତୁ ଲୁଚିବୁ ତମେ ଖୋଜିବ। ହଁ ମୁଁ ଖୋଜିବି। ସେଟାକୁ କହନ୍ତି ବହୁଚୋରି। ଓହୋ ଏଇ କଥା। ଆଉ ଖେଳିବା ତ ତୁମେ ଲୁଚିବ। ମୁଁ କୋଉଠି ଲୁଚିବି କଣ କରିବି ମୁଁ ଜମାରୁ ଜାଣିନି। ଏଇ ନୂଆ ହେଇକି ଆସିଛି ଜଙ୍ଗଲ ମଧ୍ୟକୁ ମୁଁ ଆଉ କିଛି ଜାଣିନି। ଆରେ ଶଳା ତତେ କିଏ ଖୋଜିବାକୁ ଯିବ? ଯୋଉଠି ଲୁଚି ଯା ମୋର ଯାଏ ଆସେନି। ଏ ଖୋଜିବି ଆସ ମୋ ଧନଟା ଲୁଚିବ ମୁଁ ଖୋଜିବି। ଆଉ ଆରେ ଧନ ମୋ ମନଟା ଆଜି କଣ କହୁଛି ଜାଣିଛୁ? ତୋ ରୂପ ଯୌବନ ଦେଖି ମୋ ମନଟା ଗୋଟେ କଥା କହିବା ପାଇଁ ଚାହୁଁଛି। କି ନିରଳା ଲୋକ ବୋଲି ଭାବୁଥିଲି। ଆରେ ଶଳା ତୁ ନିରଳା ଲୋକ ନୁହଁରେ ଜମା ବଦମାସି କରୁଛୁ। ଆଉ ଆରେ ତୋ ତଣ୍ଟି ଚିପି ରକ୍ତ ପିଇଯିବି ଶଳା।